ܐܝܦܠܝܬܐ ܠܘܣܝܐ، ܠܘ ܕܝܘܠܦܢܐ، ܣܕܪܐ ܫܬܝܬܝܐ، ܡܕܪܫܬܐ ܕܐܟܕ. ܢܬܐ ܬܪܝܢܐ. ܐܝܬܠܢܝ ܠܘ ܐܕܝܢ ܒܘܬ ܫܡܫܐ ܝܠܗ. ܫܡܫܐ. ܠܘ ܐܕܝܢ ܒܘܬ ܫܡܫܐ ܝܠܗ. ܟܠܘܟܘܢ ܝܬܘܢ ܚܙܝܐ ܫܡܫܐ ܕܐܟܝ، ܝܥܢܝ ܚܙܝܐ ܝܠܗ ܫܡܫܐ. ܣܒܒ ܐܘ ܦܠܝܛܐ ܒܘܫ ܩܘܪܒܐ ܠܐܪܥܐ ܝܠܗ ܫܡܫܐ. ܫܡܫܐ ܝܠܗ ܦܠܝܛܐ ܕܘܟܬܢܝܐ ܠܐܪܥܐ. ܫܒܒܐ ܕܐܪܥܐ ܝܠܗ، ܩܘܪܒܐ ܕܐܪܥܐ. ܐܘ ܒܘܫ ܩܘܪܒܐ ܝܠܗ ܠܐܪܥܐ ܡܢ ܟܠܝܗܝ ܦܠܝܛ̈ܐ، ܐܝܬ ܡܠܝܘܢ ܘܡܠܝܪܕ ܦܠܝܛ̈ܐ ܓܘ ܒܪܝܬܐ. ܒܣ ܫܡܫܐ، ܐܘ ܦܠܝܛܐ ܒܘܫ ܩܘܪܒܐ ܠܐܪܥܐ ܝܠܗ ܫܡܫܐ. ܕܒܬ ܐܬܚ ܚܙܚ ܫܡܫܐ ܡܐ ܝܠܗ ܫܡܫܐ، ܡܐ ܡܢܕܝ ܝܠܗ ܫܡܫܐ. ܘܫܡܫܐ ܐܝܬܠܗ ܛܒܩ̈ܐ. ܫܡܫܐ ܛܒܩ̈ܐ ܝܠܗ. ܫܡܫܐ ܐܝܬܠܗ ܚܡܫܐ ܛܒܩ̈ܐ. ܐܦ ܐܢܝ ܕܒܬ ܐܬܚ ܫܩܠܚ ܠܗܝ. ܛܒܩܐ ܕܫܡܫܐ ܝܠܗ ܛܒܩܐ ܒܗܪܢܬܐ، ܙܘܓܐ ܕܪܘܫܡܐ، ܦܐܬܐ ܕ180، 181. ܛܒܩܐ ܒܗܪܢܬܐ، ܘܐܝܬܠܢܝ ܩܕܡܝܐ ܡܢ ܦܠܓܐ، ܠܒܐ، ܐܝܬܠܢܝ ܠܒܐ ܕܝܠܗ ܓܘ ܦܠܓܐ ܕܫܡܫܐ، ܠܒܐ، ܛܒܩܐ ܙܠܓܢܝܐ، ܛܒܩܐ ܛܥܢܐ، ܛܒܩܐ ܒܗܪܢܐ، بالأخير ܟܠܝܠܐ. ܠܐ ܝܠܗ ܟܬܝܒܐ، ܠܐ ܟܬܒ ܠܟܬܘ، ܟܠܝܠܐ ܚܡܫܐ. ܛܒܩܐ ܕܫܡܫܐ ܚܡܫܐ ܝܠܗ. ܕܒܬ ܐܬܚ ܚܙܚ تعريف ܕܫܡܫܐ. ܡܢܝ ܫܡܫܐ ܝܠܗ ܟܘܟܒܐ ܕܘܟܬܢܝܐ ܠܐܪܥܐ، ܘܝܠܗ ܩܢܛܪܘܢ ܛܟܣܐ ܫܡܫܝܐ. ܐܝܟܐ ܢܦܠ؟ ܓܘ ܦܠܓܐ ܕܛܟܣܐ ܫܡܫܝܐ. ܛܟܣܐ ܫܡܫܝܐ ܕܬܪܨ ܡܢ ܫܡܫܐ، ܘܬܫܥܐ ܟܘܟܒ̈ܐ ܘܟܘܟܒܢ̈ܐ ܘܢܝܙܟ̈ܐ. ܐܘܐ ܕܢܦܠ ܓܘ ܦܠܓܐ، ܝܠܗ ܦܠܝܛܐ ܫܡܫܐ، ܕܢܦܠ ܓܘ ܩܢܛܪܘܢ ܛܟܣܐ ܫܡܫܝܐ. ܕܒܬ ܐܬܚ ܫܡܫܐ، ܡܐ ܝܠܗ ܫܡܫܐ؟ ܡܐܫܪܘ، ܫܡܫܐ ܝܠܗ ܓܘܬܐ ܪܒܐ ܡܢ ܗܘܦܐ، ܬܩܝܦܐ ܕܚܡܝܡܘܬܐ. ܫܡܫܐ، ܚܘܪ ܓܪܓܐ 3، ܠܐ ܝܠܗ ܡܐܫܪܐ ܠܗ ܒܘܬ ܓܘܢܐ ܫܥܘܬܐ. ܪܘܠܐ ܫܡܫܐ ܝܠܗ ܓܘܬܐ ܪܒܐ ܡܢ ܗܘܦܐ، ܬܩܝܦܐ ܕܚܡܝܡܘܬܐ. ܝܥܢܝ ܐܚܬܘܢ ܒܓܢܘܟܘܢ ܓܘܫܡܐ ܝܠܗ ܫܡܫܐ؟ ܠܐ، ܗܘܦܐ ܝܠܗ. ܬܩܝܦܐ ܕܚܡܝܡܘܬܐ، ܐܢ ܗܘܦܐ، ܣܘܓܐ ܕܗܘܦܐ، ܐܝܢܝ ܗܘܦܐ؟ ܗܝܠܝܘܡ ܘܗܝܕܪܘܓܝܢ. ܗܝܠܝܘܡ ܘܗܝܕܪܘܓܝܢ. ܐܢܝ ܡܚܝܕܝ ܕܩܬܬ̈ܐ ܕܗܝܠܝܘܡ، ܡܦܪܝ ܕܩܬܬ̈ܐ ܕܗܝܕܪܘܓܝܢ. ܓܘ ܕܗܝ ܡܚܝܕܬܐ ܘܗܝ ܡܪܦܝܬܐ، ܫܡܫܐ ܡܪܦܝܐ ܬܘܩܦܐ. ܓܘܬܐ ܪܒܐ ܡܢ ܗܘܦܐ ܬܩܝܦܐ ܕܚܡܝܡܘܬܐ. ܘܡܬܪܣܐ ܫܡܫܐ ܡܒܘܥܐ ܠܣܘܓܐ ܕܬܘܩܦܐ ܥܠ ܐܪܥܐ. ܡܬܪܣܐ ܫܡܫܐ ܡܒܘܥܐ ܠܣܘܓܐ ܕܬܘܩܦܐ ܥܠ ܐܪܥܐ. ܣܘܓܐ ܕܬܘܩܦܐ ܥܠ ܐܪܥܐ، ܡܢܝ ܡܬܪܣܐ ܠܗ؟ ܫܡܫܐ. ܕܐܟܝ ܡܐܟܘܠܝܬ̈ܢ، ܦܝܟܐ ܘܝܪܩܘܢ̈ܐ ܕܝܐܟܠܚ ܠܗ، ܡܒܘܥܐ ܕܝܗܢ ܡܐܝܟܐ ܝܠܗ، ܡܐܝܟܐ ܝܠܗ ܛܪܝܣܐ؟ ܡܢ ܫܡܫܐ. ܒܘܬ عملية ܕܒܢܝܢܐ ܒܗܪܝܐ. ܐܢ ܫܡܫܐ ܠܐ ܗܘܝܐ، ܝܥܝܬܐ ܠܐ ܗܘܝ. ܐܢ ܝܥܝܬܐ ܠܐ ܗܘܝ، أكسجين ܡܢܝ ܒܬ ܗܘܐ ܠܢ؟ ܝܥܝܬܐ ܒܬ ܗܘܝ ܠܢ أكسجين. ܐܚܢܝ ܡܪܦܚ ܬܪܝܢܐ ܕأكسيد الكربون، ܬܐ ܝܥܝܬܐ ܕܫܩܠܝ ܠܗ ܘܗܪ ܗܕܟ ܦܝܫܐ ܕܘܪܬܐ ܟܡܝܠܬܐ. إذن ܡܒܘܥܐ ܕܟܠ ܬܘܩܦܐ ܠܚܝܘܬܐ ܕܝܠܗ ܠܐܪܥܐ ܝܠܗ ܫܡܫܐ. ܕܐܝܬܠܢ مثلا ܢܦܛܐ، بترول ܕܝܠܗ ܚܘܬܐ ܕܐܪܥܐ، ܐܝܕܢ ܕܡܩܕܚ ܠܗ ܦܠܛ ܬܘܩܦܐ ܡܢ ܕܝܗ. ܒܣ ܬܘܩܦܐ ܕܫܡܫܐ، ܐܪܥܐ ܗܝ ܦܠܛ ܡܢ ܡܩܝܕܬܐ؟ ܐܪܥܐ ܗܝ ܦܠܛ ܡܢ ܡܩܝܕܬܐ؟ ܠܐ، ܠܐ ܦܠܛ ܡܢ ܡܩܝܕܬܐ. ܠܐ، ܬܘܩܦܐ ܕܫܡܫܐ ܠܐ، ܝܥܢܝ ܩܝܡܝ ܚܕ ܡܢܕܝ ܝܩܕ ܬܡܐ ܘܦܠܛ، ܡܛܝܐ ܫܚܝܢܘܬܐ ܐܠܢ. ܠܐ، ܠܐ ܦܠܛܐ ܡܢ ܡܩܝܕܬܐ، ܐܠܐ ܡܢ ܡܝ ܦܠܛ، ܒܪܝ ܟܠܗ ܗܘܦܐ ܝܠܗ. ܘܐܢ ܗܘܦܐ ܒܘܫ ܐܝܢܝ، ܣܘܓܐ ܕܗܘܦܐ ܐܝܢܝ ܝܠܗ؟ هيدروجين وهيليوم. ܬܘܩܦܐ ܕܫܡܫܐ ܠܐ ܦܠܛ ܡܢ ܡܩܝܕܬܐ، ܐܠܐ ܡܢ ܡܝ ܦܠܛ، ܡܢ ܡܚܝܕܬܐ ܕܩܬܬ̈ܐ ܕهيدروجين، ܕܡܦܪܝ ܕܩܬܬ̈ܐ ܕهيليوم. ܕܩܬܬ̈ܐ ܕهيدروجين ܡܚܝܕܝ، ܡܦܪܝ ܕܩܬܬ̈ܐ ܕهيليوم. ܓܘ ܕܗܝ ܡܚܝܕܬܐ ܘܗܝ ܡܦܪܝܬܐ، ܫܡܫܐ ܡܪܦܝܐ ܬܘܩܦܐ ܚܝܠܢܐ. ܩܪܝܬ ܠܗ ܐܟܐ، ܡܐܫܪܘ، ܐܠܐ ܬܘܩܦܐ ܕܫܡܫܐ ܠܐ ܝܠܗ ܦܠܝܛܐ ܡܢ ܡܩܝܕܬܐ ܕܝܘܩܕܢܐ، ܐܠܐ ܦܠܛ ܡܢ ܚܒܛܐ ܕܕܩܬܬ̈ܐ ܙܥܘܪ̈ܐ ܕܡܒܪܝ ܕܩܬܬ̈ܐ ܒܘܫ ܓܘܪ̈ܐ. ܐܢ ܓܪܓܐ ܐܚܪܝܐ ܬܪܝ، ܓܪܓܐ ܐܚܪܝܐ، ܦܐܬܐ ܕ178. ܬܘܚܒܐ ܕܫܡܫܐ ܠܐ ܝܠܗ ܦܠܝܛܐ ܡܢ ܡܩܝܕܬܐ، ܐܠܐ ܡܢ ܡܝ ܦܠܛ؟ ܡܢ ܡܚܝܕܬܐ ܕܕܩܬܬ̈ܐ ܙܥܘܪ̈ܐ ܕܡܒܪܝ ܕܩܬܬ̈ܐ ܒܘܫ ܓܘܪ̈ܐ. ܐܢ ܕܩܬܬ̈ܐ ܙܥܘܪ̈ܐ ܡܢܝ ܝܠܗܝ؟ ܗܝܕܪܘܓܝܢ. ܘܡܒܪܝ ܕܩܬܬ̈ܐ ܒܘܫ ܓܘܪ̈ܐ ܐܝܢܝ؟ ܗܝܠܝܘܡ. ܕܐܬܚ ܠܐܟܐ، ܐܝܬܠܢ ܦܐܬܐ ܕ179. ܐܡܪܝ ܐܟܐ ܫܡܫܐ ܐܝܟ ܟܠܗ ܟܘܟܒ̈ܐ، ܓܘܬܬܐ ܪܒܐ ܡܢ ܗܘܦܐ، ܬܪܣܝ ܒܣܘܓܐܝ ܡܢ ܗܝܕܪܘܓܝܢ ܘܗܝܠܝܘܡ. ܡܛܝܐ ܕܪܓܐ ܕܚܡܝܡܘܬܐ ܓܘ ܩܢܛܪܘܢ ܕܫܡܫܐ، ܕܪܓܐ ܕܚܡܝܡܘܬܐ ܓܘ ܩܢܛܪܘܢ ܕܫܡܫܐ ܟܡܐ ܡܛܝܐ؟ 15 ܡܠܝܘܢ̈ܐ ܕܪ̈ܓܐ ܡܝܐ ܡܐܫܪܘ ܠܗ. ܐܝܓܗ ܕܓܘܒܝܐ ܕܐܬܝܐ ܠܝܟܘܢ. ܓܘ ܩܢܛܪܘܢ ܕܫܡܫܐ ܡܛܝܐ ܕܪܓܐ ܕܚܡܝܡܘܬܐ 15 ܡܠܝܘܢ̈ܐ ܕܪ̈ܓܐ ܡܝܐ. ܒܬ ܐܬܚ، ܐܟܐ ܐܝܬܠܢ ܡܫܢܐ ܬܘܚܒܐ ܦܠܝܛܐ ܡܢ ܫܡܫܐ ܐܣܟܝܡܐ ܕܓܠܐ. ܬܘܚܒܐ ܦܠܝܛܐ ܡܢ ܫܡܫܐ ܕܐܟܝ ܡܛܐ ܠܐܪܥܐ؟ ܐܣܟܝܡܐ ܕܓܠܐ. ܚܘܪܘ ܐܟܐ ܓܘ ܕܗܘ ܪܘܫܡܐ، ܦܐܬܐ 178، ܐܣܟܝܡܐ ܕܓܠܐ. ܗܕܟܐ. ܐܝܟ ܕܩܡ ܫܩܠܚ ܠܗ ܓܠܐ ܕܐܘܩܝܢܘܣܐ. ܐܣܟܝܡܐ ܕܓܠܐ، ܐܣܩܢܐ ܘܢܚܬܢܐ. ܠܐ ܡܛܐ ܚܛܐ ܬܪܝܨܐ. ܐܣܟܝܡܐ ܕܓܠܐ، ܟܐ ܡܛܐ ܬܘܚܒܐ ܕܫܡܫܐ ܥܠ ܐܪܥܐ. ܘܐܝܬܠܢ ܡܢܝܢܐ ܡܢ ܐܢܝ ܐܕܫ̈ܐ ܕܓܠܐ. ܐܝܬܠܢ ܡܢܝܢܐ ܡܢ ܕܐܢܝ ܐܕܫ̈ܐ ܕܓܠܐ. ܕܒܬ ܐܬܚ ܐܡܪܚ ܠܗܝ. ܚܕ ܡܢܝܗܝ، ܪܚܡ ܐܫܪܘ. ܐܝܬ ܡܢܝܢܐ ܡܢ ܐܕܫ̈ܐ ܕܓܠܐ ܡܫܢܝ ܟܠ ܐܕܫܐ ܟܡܝܘܬܐ ܡܫܚܠܦܐ ܡܢ ܬܘܚܒܐ. ܒܚܙܚ ܚܕܟܡܐ ܓܠܐ ܒܐܣܟܝܡܐ ܕܒܗܪܐ ܡܬܚܙܝܢܐ. ܚܕ ܒܗܪܐ ܡܬܚܙܝܢܐ. ܫܡܫܐ ܥܕܢܐ ܕܡܛܝܐ ܠܐܪܥܐ، ܠܐ ܚܙܚ ܠܗ ܒܗܪܐ ܕܝܗ. ܚܕ ܒܗܪܐ ܡܬܚܙܝܢܐ. ܐܣܟܝܡܐ ܕܓܠܐ ܕܫܡܫܐ ܕܡܛܐ ܥܠ ܫܛܚܐ ܕܐܪܥܐ. ܚܕ ܡܢܝܗܝ ܐܡܪܝ ܒܗܪܐ ܡܬܚܙܝܢܐ. ܐܢ ܡܨܝܬܘܢ ܐܫܪܝܬܘܢ ܠܗ ܓܘ ܟܬܒܐ ܠܟܬܒܬܐ. ܒܗܪܐ ܡܬܚܙܝܢܐ ܐܘܐ، ܗܘܠܐ. ܒܗܪܐ ܡܬܚܙܝܢܐ ܘܪܚܫܚ ܓܠܐ ܕܚܘܬ ܣܡܘܩܐ ܐܝܟ ܬܘܚܒܐ ܕܚܡܝܡܘܬܐ. ܬܪܝ، ܓܠܐ ܕܚܘܬ ܣܡܘܩܐ. ܦܐܬܐ 179، ܓܘ ܦܠܓܐ ܕܦܐܬܐ. ܬܪܝ، ܐܫܪܘ، ܓܠܐ ܕܚܘܬ ܣܡܘܩܐ. ܬܪܝ، ܓܠܐ ܕܚܘܬ ܣܡܘܩܐ. ܐܝ ܕܪܚܫܚ ܒܘܬ ܫܚܝܢܘܬܐ ܕܫܡܫܐ، ܥܕܢܐ ܕܓܠܚܚ ܠܗ ܓܠܕܢ، ܦܪܝ ܫܡܫܐ، ܡܗܝ ܪܚܫܚ، ܪܚܫܚ ܒܫܚܝܢܘܬܐ، ܒܚܡܝܡܘܬܐ. ܐܢܝ ܡܢ ܐܝܢܝ ܝܠܗ؟ ܓܠܐ ܕܚܘܬ ܣܡܘܩܐ. ܓܠܐ ܕܚܘܬ ܣܡܘܩܐ. ܘܐܝܬܠܢ ܬܠܬܐ، ܓܠܐ ܠܥܠ ܒܢܦܫܝܐ. ܓܠܐ ܠܥܠ ܒܢܦܫܝܐ. ܓܠܐ ܠܥܠ ܒܢܦܫܝܐ. ܠܥܠ ܒܢܦܫܝܐ. ܓܠܐ ܠܥܠ ܒܢܦܫܝܐ، ܘܐܢܝ ܕܝܠܗ ܓܠܐ ܡܘܬܪܢܐ ܪܒܐ، ܥܕܢܐ ܕܓܠܚܚ ܠܗ ܓܠܕܢ ܒܗܪ ܫܡܫܐ، ܗܘ ܕܝܗܒܠ ܠܢ vitamin D، ܛܐ ܓܪܡܐ. ܒܣ ܠܐ ܒܪܝ ܓܠܚܚ ܠܗ ܓܠܕܢ ܪܒܐ ܒܗܪ ܫܡܫܐ، 10 دقيقة ܠ15 دقيقة. ܬܠܬܐ، ܐܢܐ ܐܪܒܥܐ، ܓܠܐ ܪܕܝܘܝܐ. ܓܠܐ ܪܕܝܘܝܐ. ܓܠܐ ܪܕܝܘܝܐ. ܓܠܐ ܪܕܝܘܢܐ ܦܝܫܝ ܡܘܦܠܚܐ ܓܘ عمليات ܕܦܪܣܬܐ ܝܘܕܥܝܐ ܘܦܪܣ ܚܙܘܐ. ܐܝܬܠܢ ܚܡܫܐ ܙܠܓܐ ܣܝܢܝܐ. ܚܡܫܐ ܙܠܓܐ ܣܝܢܝܐ. ܙܠܓܐ ܣܝܢܝܐ. ܐܢܐ ܚܡܫܐ ܓܠܐ ܝܠܗ ܕܡܛܝ ܥܠ ܫܛܚܐ ܕܐܪܥܐ. ܬܘܩܦܐ ܦܠܝܛܐ ܡܢ ܫܡܫܐ، ܡܛܐ ܥܠ ܐܪܥܐ ܒܐܣܟܡܐ ܕܐܢܐ ܚܡܫܐ ܓܠܐ. ܐܢܐ ܚܦܝܛܘ ܠܗ ܩܕ امتحان مهم ܝܠܗ. ܐܝܬܠܢ ܐܘ سؤال ܬܚܬ، ܦܐܬ 179، ܕܐܟܝ ܬܥܒܕܐ ܫܡܫܐ ܒܚܝܘܬܐ ܥܠ ܐܪܥܐ؟ ܕܐܟܝ ܬܥܒܕܐ ܫܡܫܐ ܒܚܝܘܬܢ ܥܠ ܐܪܥܐ؟ ܬܥܒܕܐ ܫܡܫܐ ܠܚܝܘܬܢ ܥܠ ܐܪܥܐ، ܐܝܢ. ܣܒܒ ܣܘܓܐ ܕܬܘܩܦܐ ܠܚܝܘܬܢ ܕܝܠܗ ܥܠ ܐܪܥܐ، ܗܝ ܬܟܠ ܥܠ ܡܐ؟ ܗܝ ܬܟܠ ܥܠ ܫܡܫܐ. ܬܟܠ ܥܠ ܫܡܫܐ. ܡܐ ܒܟܬܒܝܬܘܢ؟ ܡܬܪܣܐ ܫܡܫܐ ܡܒܘܥܐ ܠܣܘܓܐ ܕܬܘܩܦܐ ܥܠ ܐܪܥܐ. ܡܬܪܣܐ ܫܡܫܐ ܡܒܘܥܐ ܠܣܘܓܐ ܕܬܘܩܦܐ ܥܠ ܐܪܥܐ. ܐܘ سؤال، ܕܐܟܝ ܬܥܒܕܐ ܫܡܫܐ ܒܚܝܘܬܐ ܥܠ ܐܪܥܐ؟ ܬܪܣܐ ܫܡܫܐ، ܦܘܢܝܐ، ܬܪܣܐ ܫܡܫܐ ܡܒܘܥܐ ܠܣܘܓܐ ܕܬܘܩܦܐ ܥܠ ܐܪܥܐ. اقلبوا ورقة. ܡܪܢܝ طبقة ܕܫܡܫܐ. ܘܐܝܬܠܢ ܓܘܠܝܐ ܕܫܡܫܐ. طبقة ܕܫܡܫܐ ܩܡ ܐܡܪܚ ܠܗ ܠܒܐ، ܐܢܐ ܚܦܝܛܐ ܝܠܗ، ܚܕ ܠܒܐ، ܬܪܝ طبقة ܙܠܓܢܝܐ، ܬܠܬܐ طبقة ܛܥܢܐ، ܐܪܒܥܐ طبقة ܒܗܪܢܐ، ܚܡܫܐ ܓܠܝܠܐ. ܐܢܐ طبقة ܕܫܡܫܐ ܝܠܗ، ܐܝܟ ܐܪܥܐ ܕܝܠܗ ܐܝܬܠܗ طبقة، ܐܦ ܫܡܫܐ طبقة ܝܠܗ. ܒܣ ܟܠܗ ܡܐ؟ ܟܠܗ ܗܘܦܐ ܝܠܗ. ܐܝܢܝ ܗܘܦܐ؟ ܕهيدروجين ܘهيليوم. ܣܘܓܐ ܗܘܦܐ ܕهيدروجين ܘهيليوم، ܐܝܬ ܗܘܦܐ ܐܚܪܢܐ. ܒܣ ܣܘܓܐ ܗܘܦܐ ܕهيدروجين ܘهيليوم. ܬܐܬܚ ܐܟܐ طبقة ܒܗܪܢܬܐ، ܚܘܪ ܒܬ ܓܘܢܐ ܫܥܘܬܐ ܝܠܗ ܡܘܫܪܐ. ܦܐܫ ܝܕܝܥܐ ܫܛܚܐ ܕܫܡܫܐ ܒܫܡܐ ܕطبقة ܒܗܪܢܬܐ. ܘܝܠܗ ܫܛܚܐ ܕܫܡܫܐ ܕܚܙܚ ܠܗ. ܐܘ تعريف ܕܝܗ. طبقة ܒܗܪܢܬܐ، ܦܐܫ ܝܕܝܥܐ ܫܛܚܐ ܕܫܡܫܐ، ܝܠܗ ܫܛܚܐ ܕܫܡܫܐ ܕܚܙܚ ܠܗ. ܫܛܚܐ ܕܫܡܫܐ ܕܚܙܚ ܠܗ ܝܠܗ طبقة ܒܗܪܢܬܐ. ܐܝ ܕܝܠܗ ܫܛܚܐ ܕܫܡܫܐ. ܐܝܬܠܢ ܐܘ سؤال، ܡܐ ܝܠܗ طبقة ܕܫܡܫܐ؟ ܩܡ ܐܡܪܚ ܠܗ ܚܡܫܐ. ܚܦܝܛܘ ܠܗ، مقلوب ورقة. ܦܐܬ 182. ܒܕܝܩܘܬܐ ܕܫܡܫܐ. ܒܕܝܩܘܬܐ ܕܫܡܫܐ. مظاهر ܕܫܡܫܐ. ܫܡܫܐ، ܕܐܟܝ ܠܐ ܡܨܚ ܚܝܪܚ رأسا ܪܒܐ ܠܫܡܫܐ. ܐܠܐ ܠܒܫܚ مناظر واقي، ܝܠܐ ܕܡܨܚ ܚܙܚ ܠܗ مظاهر ܕܫܡܫܐ. ܐܝܟ ܦܩܥܝܬ̈ܐ ܫܡܫܝ̈ܐ، ܘܠܫܢܐ ܕܠܗܬܐ ܫܡܫܝܐ، ܘܦܘܚ̈ܐ ܫܡܫܝ̈ܐ. ܐܢܐ ܒܕܝܩܘܬܐ ܕܫܡܫܐ ܝܠܗ. ܦܩܥܝܬ̈ܐ ܘܠܫܢܐ ܕܠܗܬܐ ܘܦܘܚ̈ܐ ܫܡܫܝ̈ܐ. ܐܢܐ ܒܕܝܩܘܬܐ ܕܫܡܫܐ ܝܠܗ ܐܢܐ ܬܠܬܐ. ܚܘܪܬ ܠܝ ܐܟܐ ܦܩܥܝܬ̈ܐ ܫܡܫܝ̈ܐ ܝܠܗ ܡܢ ܒܕܝܩܘܬܐ ܒܘܫ ܓܠܝܐ ܥܠ ܫܛܚܐ ܕܫܡܫܐ. ܦܩܥܝܬ̈ܐ ܫܡܫܝ̈ܐ، ܚܘܪ ܐܟܐ ܪܫܡܐ، ܦܐܬ 182، ܐܝܬܢ ܗܕܟܐ ܐܝܟ ܦܩܥܝܬ̈ܐ ܐܝܟ ܢܘܩܙܐ ܝܠܗ، نقاط. ܐܢܝ ܒܘܫ ܓܠܝܐ ܝܠܗ ܥܠ ܫܛܚܐ ܕܫܡܫܐ. ܝܠܗ ܡܢ ܒܕܝܩܘܬܐ ܒܘܫ ܓܠܝܐ ܥܠ ܫܛܚܐ ܕܫܡܫܐ. ܘܐܢܝ ܕܝܠܗ ܒܘܫ ܩܪܝܪܐ ܡܢ ܦܝܫܢܐ ܕطبقة ܒܗܪܢܐ. ܐܢܝ ܒܘܫ ܩܪܝܪܐ ܝܠܗ ܡܢ ܦܝܫܢܐ ܕطبقة ܒܗܪܢܐ. ܕܐܬܚ ܠܫܢܐ ܕܠܗܬܐ ܫܡܫܝܐ. ܠܫܢܐ ܕܠܗܬܐ ܫܡܫܝܐ ܡܢܝ ܡܘܠܕ ܠܗ؟ ܦܩܥܝܬ̈ܐ ܫܡܫܝ̈ܐ. ܐܢܝ ܦܩܥܝܬ̈ܐ ܫܡܫܝ̈ܐ ܕܝܘܚ ܒܐܡܪܐ ܒܘܫ ܩܪܝܪܐ ܝܠܗ بالنسبة ܠطبقة ܒܗܪܢܬܐ ܕܫܡܫܐ، ܐܝ ܡܦܪܐ ܠܫܢܐ ܕܠܗܬܐ ܫܡܫܝܐ. ܦܠܛ ܡܢ ܦܩܥܝܬ̈ܐ ܟܪܝܐ ܕܡܬܚܐ ܠܬܘܩܦܐ ܦܠܝܛܐ ܡܢ طبقة ܒܗܪܢܬܐ. ܡܢ طبقة ܒܗܪܢܬܐ ܦܠܛ ܠܫܢܐ ܕܠܗܬܐ ܫܡܫܝܐ. ܘܐܝܬܠܢ ܦܘܚ̈ܐ ܫܡܫܝ̈ܐ. ܦܘܚ̈ܐ ܫܡܫܝ̈ܐ، ܐܟܐ ܠܝܬ ܠܗ تعريف. ܚܙܘ بالأخير ܟܬܒܐ ܦܐ. ܐܢܐ ܡܘܕܥܢܘܝܬܐ. ܐܝܬܠܢܝ ܦܐ. ܦܘܚܐ ܫܡܫܝܐ ܠܦܐ ܡܢ ܕܩܬܬܐ ܣܘܪܗܒܐ ܠܙܘܥܐ. ܚܘ ܠܦܐ ܝܠܗ ܡܢ ܕܩܬܬܐ ܣܘܪܗܒܐ ܠܙܘܥܐ، ܡܪܦܝܐ ܠܗ ܠܫܢܐ ܕܠܗܬܐ ܫܡܫܝܬܐ ܓܘ ܐܬܝܪܐ. ܐܢܐ تعريف ܦܘܚܐ ܫܡܫܝܐ، ܚܪܝܐ ܕܟܬܒܐ ܦܐ، ܐܝ ܚܪܝܬܐ. ܐܬܘܬܐ ܕܦܐ، ܐܝ ܚܪܝܬܐ ܦܘܚܐ ܫܡܫܝܐ. ܐܝܬܠܢܝ ܐܘ سؤال، ܦܚܡ ܒܝܢ ܦܩܥܝܬܐ ܫܡܫܝܐ ܘܠܫܢܐ ܕܠܗܬܐ ܫܡܫܝܐ ܘܦܘܚܐ ܫܡܫܝܐ. ܥܕܢܐ ܘܠܡܪܐ ܦܚܡ، ܟܠ ܚܕ ܡܢܝܗܝ ܕܐܡܪܝܬܘܢ تعريف ܕܝܗ. ܦܚܡ ܒܝܢ ܦܩܥܝܬܐ ܫܡܫܝܐ، تعريف ܕܝܗ، ܘܐܢܝ ܝܠܗ ܗܘܦܐ ܩܪܝܪܐ، ܦܩܥܝܬܐ، ܐܢܝ ܕܝܠܗ ܦܢܝܬܐ ܒܘܫ ܩܪܝܪܐ، ܓܘ طبقة ܒܗܪܢܬܐ. ܐܢܐ ܐܢܝ ܝܠܗ ܦܩܥܝܬܐ ܫܡܫܝܐ. ܘܠܫܢܐ ܕܠܗܬܐ ܫܡܫܝܐ ܘܐܢܝ ܕܦܠܛܝ ܡܢ ܦܩܥܝܬܐ ܫܡܫܝܐ. ܘܐܝܬܠܢܝ ܦܘܚܐ ܫܡܫܝܐ، ܐܝ ܕܡܪܝܡ ܐܫܪܘ ܐܟܐ بالأخير، ܚܪܝܐ ܕܟܬܒܐ ܡܘܕܥܢܘܝܬܐ، ܡܝܕܥܝܬܐ، ܐܝܬܠܢܝ ܦܐ، ܐܝ ܚܪܝܬܐ، ܠܦܐ ܡܢ ܕܩܬܬܐ ܡܣܘܪܗܒܐ ܠܙܘܥܐ، ܡܪܦܝܐ ܠܗ ܠܫܢܐ ܕܠܗܬܐ ܫܡܫܝܐ ܓܘ ܐܬܝܪܐ. ܕܐܬܚ ܠܬܢܝܬܐ. ܫܡܫܐ ܝܠܗ ܟܬܠܐ ܩܕܝܡܐ، ܩܪܚ ܠܗ ܩܕܝܡܐ ܟܠܗ، ܒܣ موضوع ܕدرس ܕܝܢ ܝܠܗ ܪܒܐ ܕܓܘܗ، ܝܥܢܝ ملخص درس ܕܝܢ ܝܠܗ. ܫܡܫܐ ܝܠܗ ܟܬܠܐ ܪܒܐ ܡܢ ܗܘܦܐ ܚܡܝܡܐ، ܡܘܠܕܐ ܟܡܝܘܬܐ ܪܒܐ ܡܢ ܬܘܚܦܐ. ܡܪܝܢܝ ܗܘܦܐ ܝܠܗ، ܠܐ ܝܠܗ ܓܘܫܡܐ. ܗܘܦܐ ܬܩܝܦܐ ܕܚܡܝܡܘܬܐ. ܘܫܡܫܐ ܝܠܗ ܡܒܘܥܐ ܠܣܘܓܐ ܕܬܘܚܦܐ ܥܠ ܐܪܥܐ. ܫܡܫܐ ܡܠܝܢܐ ܡܢ ܛܒܩ̈ܐ ܝܠܗܝ، ܐܝ ܕܩܡ ܐܡܪܚ ܠܗ ܝܢܐ ܚܡܫܐ ܛܒܩ̈ܐ. ܘܡܢ ܕܝܩܘܬܐ ܡܬܚܙܝܢ ܠܫܡܫܐ، ܐܢܐ ܕܩܡ ܐܡܪܚ ܠܗ ܝܢܐ ܬܠܬܐ، ܕܝ ܡܨܚ ܚܙܚ ܠܗ ܡܢ ܕܝܩܘܬܐ ܡܬܚܙܝܢ ܠܫܡܫܐ، ܐܢܝ ܕܝܠܗ ܠܗܬܐ ܕܠܬܢܐ ܫܡܫܝܐ، ܘܠܫܢܐ ܕܠܗܬܐ، ܘܦܩܥܝܬܐ ܫܡܫܝܐ. ܕܐܬܚ ܠܬܢܝܬܐ. ܬܢܝܬܐ ܚܕ، ܕܐܟܝ ܬܟܠܝ ܚܝܘܬܐ ܥܠ ܐܪܥܐ ܠܫܡܫܐ. ܕܐܟܝ ܬܟܠܝ ܚܝܘܬܐ ܥܠ ܐܪܥܐ ܠܫܡܫܐ. ܫܡܫܐ ܝܠܗ ܡܒܘܥܐ ܕܣܘܓܐ ܕܬܘܚܦܐ ܥܠ ܐܪܥܐ. ܚܕ، ܫܡܫܐ ܝܠܗ ܡܒܘܥܐ ܣܘܓܐ ܕܬܘܚܦܐ ܥܠ ܐܪܥܐ، ܐܘܐ ܝܠܗ ܦܘܢܝܐ. ܩܡ ܐܡܪܚ ܠܗ ܐܢܐ ܟܡܐ ܓܗ̈ܐ. ܬܪܝ، ܕܐܟܝ ܦܠܛ ܬܘܚܦܐ ܡܢ ܫܡܫܐ؟ ܬܘܚܦܐ ܕܫܡܫܐ ܕܐܟܝ ܦܠܛ؟ ܟܐ ܦܠܛ ܡܢ ܡܩܝܕܬܐ؟ ܠܐ. ܦܘܢܝܐ ܡܐ ܡܢܕܝ ܝܠܗ؟ ܦܠܛ ܡܢ ܡܚܝܕܬܐ ܕܕܩܬܬ̈ܐ ܙܥܘܪ̈ܐ، ܩܕ ܡܒܪܝ ܕܩܬܬ̈ܐ ܒܘܫ ܓܘܪ̈ܐ. ܐܢ ܕܩܬܬ̈ܐ ܙܥܘܪ̈ܐ ܡܢܝ ܝܠܗܝ؟ هيدروجين. ܡܒܪܝ ܕܩܬܬ̈ܐ ܒܘܫ ܓܘܪ̈ܐ، ܘܐܢܝ ܕܝܠܗ هيليوم. ܬܠܬܐ، ܪܫܘܡ ܐܣܟܝܡܐ ܓܠܝܐ ܠܫܡܫܐ، ܓܠܐ ܓܘܗ ܛܒܩܐ ܦܪܝܫܐ ܕܫܡܫܐ. ܒܪܣܡܝܬܘܢ ܐܣܟܝܡܐ ܓܠܝܐ، ܐܘ ܪܣܡܐ ܠܐܟܐ ܒܪܣܡܝܬܘܢ ܠܗ، ܐܘ ܪܣܡܝ ܠܗ، ܘܪܣܡܝܬܘܢ، ܐܫܪܝܬܘܢ ܛܒܩܐ ܕܫܡܫܐ، ܠܒܐ، طبقة ܙܠܓܢܝܬܐ، طبقة ܛܥܢܐ، طبقة ܒܗܪܢܐ، ܟܠܝܠܐ، ܚܡܫܐ ܝܠܗ. ܐܝܬܠܢܝ ܐܪܒܥܐ، ܚܫܘ ܕܝܕܘܥ̈ܐ ܐܣܛܪܘܢܘܡܝ̈ܐ ܚܙܐ ܠܗ ܠܫܢܐ ܕܠܗܬܐ ܫܡܫܝܐ ܪܒܐ ܣܒܘܪ ܡܥܒܕܢܘܬܐ ܥܠ ܐܪܥܐ ܓܘ ܝܘܡܐ ܒܪܐ. ܘܠܡܪܐ ܐܢ ܚܫܘ علماء ܕفلك، ܝܕܘܥ̈ܐ ܕܐܣܛܪܘܢܘܡܝ̈ܐ، ܚܙܐ ܠܗ ܠܫܢܐ ܕܠܗܬܐ ܫܡܫܝܐ ܪܒܐ. ܠܫܢܐ ܕܠܗܬܐ ܫܡܫܝܐ ܪܒܐ ܚܙܐ ܠܗ، ܐܘ ܝܘܡܐ ܕܒܬܪܐ ܕܐܟܝ ܬܗܘܐ. ܡܪܝ ܠܫܢܐ ܕܠܗܬܐ ܫܡܫܝܐ، ܡܢܝ ܝܥܒܕ، ܡܢܝ ܡܦܪܐ ܠܗ؟ ܦܩܥܝܬܐ ܫܡܫܝܐ. ܡܪܝ ܦܩܥܝܬܐ ܫܡܫܝܐ بالنسبة ܠطبقة ܒܗܪܢܬܐ ܕܐܟܝ ܗܘܝ؟ ܚܡܝܡܐ ܪܒܐ ܪܒܐ. ܐܢ بالنسبة ܠطبقة ܒܗܪܢܬܐ ܒܘܫ ܩܝܪܐ ܝܠܗ. ܦܝܘܡܐ ܕܒܬܪܐ ܕܐܟܝ ܬܗܘܝܐ؟ ܐܢ ܗܘܝ ܪܒܐ ܦܩܥܝܬܐ ܫܡܫܝܐ، ܗܠܒܬ ܗܘܝܐ ܐܪ ܒܘܫ ܩܝܪܐ ܒܬ ܗܘܐ. ܐܝܐ ܪܢܝܐ ܒܚܢܢܐ ܝܠܗ، تفكير ܝܠܗ. ܚܡܫܐ، ܛܘܝܒܐ ܠܒܘܚܪܢܐ ܓܘܒܝܐ ܝܠܗ، ܐܠܦ ܒܝܬ ܓܡܠ ܕܠܬ. ܡܐ ܠܡܪܐ؟ ܠܗܬܐ ܕܠܬܢܐ ܫܡܫܝܐ، ܚܠܩܝܬܐ ܗܘܦܝܐ ܓܘ، ܐܝܢܝ طبقة ܕܫܡܫܐ؟ ܠܗܬܐ ܕܠܬܢܐ ܫܡܫܝܐ. ܠܗܬܐ ܕܠܬܢܐ ܫܡܫܝܐ ܚܠܩܝܬܐ ܗܘܦܝܐ ܝܠܗ. ܐܝܟܐ؟ ܐܠܦ ܟܠܝܠܐ، ܒܝܬ طبقة ܙܠܓܢܝܐ ܡܢ، ܓܡܠ ܠܒܐ، ܕܠܬ طبقة ܒܗܪܢܐ ܡܢ ܐܝܟܐ ܝܗܘܐ؟ ܓܘ ܕܟܠܝܠܐ. ܐܝ طبقة ܐܚܪܝܬܐ. ܠܗܬܐ ܝܠܗ ܕܠܐ ܬܢܐ ܫܡܫܝܐ، ܘܚܠܩܝ̈ܬܐ ܗܘܦܝܐ ܝܠܗ ܓܘ ܕطبقة ܕܟܠܝܠܐ، ܘܐܝ طبقة ܕܝܠܗ ܒܘܫ ܐܚܪܝܬܐ. ܕܐ ܦܪܩ ܠܢ ܡܢ ܫܡܫܐ، ܘܡܐ ܝܠܗ ܫܡܫܐ، ܘطبقة ܕܫܡܫܐ، ܘܓܠܐ ܕܡܛܝ، ܓܠܐ ܕܫܡܫܐ ܕܡܛܝ ܥܠ ܫܛܚܐ ܕܐܪܥܐ، ܕܐܟܝ ܡܛܝ ܐܝܟ ܓܠܐ، ܘܐܢܐ ܐܟܝ ܕܓܠܐ، ܐܢܝ ܕܝܠܗ ܐܢܐ ܚܡܫܐ، ܚܦܝܛܝܬܘܢ ܠܗ حفظ، ܘمهم ܝܠܗ ܪܒܐ. ܘܐܝܬ ܠܝ ܐܢܐ ܕܝܩܘܬܐ ܡܬܚܙܝܢ̈ܐ ܠܫܡܫܐ، ܐܢܐ ܬܠܬܐ ܕܡܢܝ ܦܩܥܝ̈ܬܐ ܫܡܫܝ̈ܐ ܝܠܗ، ܘܠܫܢܐ ܬܠܬܐ ܫܡܫܝܐ، ܘܦܘܚܐ ܫܡܫܝܐ. ܐܟܐ ܦܪܩ ܠܗ، ܫܡܫܐ ܦܪܩ ܠܗ. ܚܪܝ ܒܫܩܠܚ ܠܝ ܕܐܟܝ ܐܟܫܢܝ ܟܘܟܒ̈ܐ. ܐܟܐ ܠܐ ܝܠܗ ܟܘܟܒ̈ܐ، ܦܠܝܛܐ ܝܠܗ. ܣܒܒ ܐܟܐ ܠܐ ܝܠܗ ܟܘܟܒ̈ܐ، ܐܢ ܝܠܗ ܟܘܟܒ̈ܐ ܥܒܕܘ ܠܗ ܦܠܝܛܐ ܟܣܠܝܟܘܢ. ܕܐܟܝ ܐܟܫܢܝ ܟܘܟܒ̈ܐ. ܐܝܬܠܢܝ ܚܫܚܬܐ، ܐܝܬܠܢܝ ܒܪܝܬܐ، ܘܐܝܬܠܢܝ ܩܘܕܐ، ܘܐܝܬܠܢܝ ܫܬܐ ܒܗܪܝܬܐ. ܒܪܝܬܐ، كون، ܒܪܝܬܐ. ܘܐܝܬܠܢܝ ܩܘܕܐ، مجرات، ܘܐܝܬܠܢܝ ܫܬܐ ܒܗܪܝܬܐ. ܝܕܘܥ ܣܡܘܟܘܬܐ ܕܟܘܟܒ̈ܐ، ܐܝܬܠܢܝ ܐܟܐ ܕܪܣ ܕܝܢ ܒܣܡܘܟܘܬܐ ܕܟܘܟܒ̈ܐ، ܐܟܫܝ ܕܟܘܟܒ̈ܐ، ܩܘܕܐ ܐܘܪܚܐ ܕܬܘܢܐ، ܘܐܟܫܝ ܕܩܘܕܐ، ܥܠ ܩܘܕܐ ܕܩܘܕܐ ܘܥܪܦܠܐ. ܐܝܐ ܩܕ ܚܕ ܕܪܣܐ ܐܚܪܢܐ.